ହ୍ୟାଲୋ ଗାଇସ୍, ଆଜି ବନାମା ଚିକେନ ପକୋଡ଼ା। କେନ୍ତା ବନାମା ଯେ ଦେଖମା ଆସ। ଇଟା ହେଲା ମାଂସ ଅଧା କେଜି। ଇହାଦେ ଦେମା ମିର୍ଚା ପାଉଡର ଚାମଚେ, ଧନିଆ ପାଉଡର ଚାମଚେ, ଜିରା ପାଉଡର ଚାମଚେ, ଚିକେନ ମସଲା ଚାମଚେ, ହଲ୍ଦି ଚାମଚେ, ତାର୍ ସାଙ୍ଗେ ଅଦା ଲେସୁନ୍ ପେଷ୍ଟ ଟିକେ ଦେମା। ତାରପରେ ଖାଇବାର୍ ସୋଢ଼ା ଟିକେ ଦେମା, ଆଉ ଦେମା ବେସନ୍ 2 ଚାମଚ, RR powder 2 ଚାମଚ, ଆଉର୍ ଖାଇବାର୍ ଅନୁସାରେ ନୁନ୍ ଦେମା ଟିକେ ଚାମଚେ। ଆଉ ଇଟାକେ ଭଲସେ ମିଲେଇ କରି ତାପରେ ଅଧା ଘଣ୍ଟା ଲାଗି ଢାପିକି ରଖିଦେମା। ଆର୍ ଇଆଡ଼େ ଢାପଲା ପରେ ଇଆଡ଼େ ତେଲ୍ ଆମେ ଯାଉଁ ଗରମ କର୍ମା। ତେଲ୍ ଗରମ ହେଇଗଲା ଉତାରୁ, ତାପରେ ଆମେ ପକେଇ ବସ୍ମା ଚିକେନ୍କେ। ଆଉ ଦେଖମା ଯେ ତେଲ୍ଟା ବେଶୀ ହିଟ୍ ନାଇଁ କରୁ, ମିଡ଼ିୟମ୍ ହିସାବେ ରଖମା, କାହିଁକିନା ଉପରେ ଜଲ୍ଦି ଲାଲ୍ ହେଇଯିବା, ଭିତରେ ନାଇଁ ସିଝେ। ଆଉ ସେଥିର୍ ଲାଗି ଆମେ ଏଟାକେ 50% ଫ୍ରାଏ କର୍ମା। ତା ଉତାରୁ ଏଟାକେ କାଢ଼ି କରି ଫେର୍ ଥରେ ଏଟାକେ ଭାଙ୍ଗି କରି ଫେର୍ ଥରେ ଛାନ୍ମା। କାଁ କରି ବୋଲେ ଭିତରଟା ଭଲ୍ କରି ସିଝି ପାରବା ଆଉ ଟେଷ୍ଟ ବି ଲାଗ୍ସି। ଦେଖୁନ୍ ତ ଆଗକେ କେନ୍ତା ହେବା ଯେ। ଚିକେନ୍କେ ଟିକେ ତଲ୍ ଉପର୍ କରିଦେମା ବେଲେ, କାଁ କରି ବୋଲେ ସବୁଆଡ଼େ ସିଝବା। ମଝି ମଝି ଥି ଘାଏ ଘାଏ ଉଲ୍ଟେଇ ଦେମା। ଇହାଦେ ଲାଲ୍ ହେଇ ବସଲାନ, କାଢ଼ିଦେଲା ଦେଖ। ହେଇ ସାରିଲା ପରେ ପ୍ଲେଟ୍ରେ ରଖିଦେମା। ଆଉ ବାକି ଯେତେ ଚିକେନ୍ ଅଛେ ସେଟା ବି ଛାନି ବସ୍ମା। ଦେଖୁନ୍, ପୁରା 50% ସିଝି ଯାଇଛେ। ବାକି ଥିଲାଟା ସବୁ ଇହାଦେ ଛାନି ହେଇଗଲା, କାଢ଼ିଦେମା। ଛାନି ହେଲା ଉତାରୁ ଇହାଦେ ଟିକେ ଭଲସେ ଦୁଇ ଦୁଇ ଫାଲ୍ କରିଦେମା ଭିତରେ ଦବେଇ କରି। ହେଇ ସାରିଲା ପରେ ଆଉ ଥରେ ପକେଇଦେମା। ସେଟା ବେଶୀ ଟାଇମ୍ ନାଇଁ ଲାଗେ, ମିନିଟେ ଦି ହେଇଯିବା, କୁରକୁରା ବି ହେଇଯିବା, ବେଶୀ ଟେଷ୍ଟ ଲାଗ୍ବା। ମିନିଟେ ଦି କାଢ଼ିଦେମା, ବେଶୀ ବେଲ୍ ନାଇଁ କରୁନ୍, ନହେଲେ ପୁଡ଼ିଯିବା। ଦେଖୁନ୍, ହେଇ ବସଲାନ ଲାଲ୍, ଆଉ ବେଶୀ ବେଲ୍ ନାଇଁ ରଖୁଁ, କାଢ଼ିଦେମା। ହେଇଗଲା ଆମର୍ ଚିକେନ୍ ପକୋଡ଼ା। ଏବେ କାଢ଼ି କରି ଖାଇ ବସ୍ମା ପୁରା। ଘିଚି ଟାନି ଖାଏମା, କେନ୍ତା ଲାଗ୍ବା ଯେ ଦେଖମା। ଆର୍ ଏନ୍ତା ଯଦି ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍ ପ୍ଲିଜ୍। ବହୁତ ବହୁତ ଧନ୍ୟବାଦ ଆମର୍ ଭିଡ଼ିଓ ଦେଖବାର୍ ଲାଗି। ଆଉ ସସ୍ ଟିକେ ବନାବାର୍ ଲାଗି ଟାଇମ୍ ହେଇଗଲା, ସେଥିର୍ ଲାଗି ନାଇଁ ବନାଲୁ। ଆର୍ ପିଆଜ୍ ଥି ହିଁ ଆମେ ଖାଇ ଦଉଛୁଁ, ବାକି ପିଆଜ୍ ଥି ବହୁତ ଭଲ୍ ଲାଗ୍ସି। ଆପଣ ବି ବନେଇକରି ଚିକେନ୍ ପକୋଡ଼ା ଖାଉନ୍। ବାକି ଟେଷ୍ଟ ଭଲ୍ ଅଛେ, ଓକେ, ଚଲବା।